ନମସ୍କାର, ମୁଁ ଆଜି ଭେଜ୍ ପନିର ଚାଉମିନ କେମିତି ବନା ହୁଏ ଦେଖେଇବି। ଫାଷ୍ଟ ଆମେ କୋବି କାଟିଦେବା ଚୁନେଇକି। କୋବି କାଟିଲା ପରେ ଗାଜରକୁ ଲମ୍ବା ଲମ୍ବା କରି କାଟିଦେବେ। ତାପରେ ବିନ୍କୁ କାଟିଦେବେ। ତାପରେ କ୍ୟାପ୍ସିକମ୍କୁ ସେମିତି ଲମ୍ବା ଲମ୍ବା କରି କାଟିଦେବେ। ତାପରେ ଟମାଟୋକୁ କାଟିଦେବେ। ଟମାଟୋ କାଟି ସାରିଲା ପରେ ପିଆଜକୁ ସେମିତି ଛୋଟ ଛୋଟ କରି କାଟିଦେବେ। ତାପରେ ପନିରକୁ ସେମିତି କାଟିଦେବେ ଛୋଟ ଛୋଟ କରିକି। ସବୁ କାଟି ସାରିଲା ପରେ ପାଣି ବସେଇଦେବେ। ତାପରେ ପାଣି ଫୁଟିଲା ପରେ ଚାଉମିନ ପକେଇଦେବେ। ହେଇସାରିଲା ପରେ ଛାଣିଦେବେ ଆଉ କେଉଁ ଜାଗାରେ ଆଉ। ଛାଣିଲା ପରେ ତାକୁ ଗୋଟେ ଜାଗାରେ ଥୋଇଦେବେ, ଗୋଟେ ସାଇଡ଼୍ କରିକି। ତାପରେ ରସୁଣ ଟିକେ 2-3 କୋଲା ନେଇଯିବେ, ଅଦା ବି ସେମିତି ଅଳ୍ପ ନେଇଯିବେ। ତାପରେ ପ୍ୟାନ୍ରେ ତେଲ ପକେଇଦେବେ। ତେଲ ପକେଇଲା ପରେ ରସୁଣ ଯେଉଁ କାଟିଥିଲେ ଏଇଟା ପକେଇଦେବେ। ତାପରେ ପିଆଜକୁ ପକେଇଦେବେ। ପିଆଜ ପକେଇ ସାରିଲା ପରେ ଟିକେ ମିଶେଇ ଦେବେ। ମିଶେଇଲା ପରେ ପିଆଜ ଟିକେ ଭାଜିବେ। ଭାଜି ହେଲା ପରେ ଗ୍ୟାସକୁ ଟିକେ ସ୍ଲୋ କରିଦେବେ, ନହେଲେ ପୋଡ଼ିଯିବ। ପିଆଜ ଟିକେ ବ୍ରାଉନ୍ ହେଲା ପରେ କୋବି ପକେଇଦେବେ। ତାପରେ ଗାଜର, ଯେତିକି କାଟିଥିଲେ ପରିବା ସବୁ ପକେଇଦେବେ, କ୍ୟାପ୍ସିକମ୍, ତାପରେ ବିନ୍ସ ଯେଉଁ କାଟିଥିଲେ ସବୁ ପକେଇକି ଟିକେ ମିଶେଇ ଦେବେ, ମାନେ ଭାଜିଦେବେ ଟିକେ। ଭାଜି ହେଲା ପରେ ଟିକେ ଭାଜିଲେ ଟିକେ ମାନେ ଟିକେ ସିଝିଲା ଭଳିଆ ହେଇଯିବ ଯେମିତି। ତାପରେ ଯେଉଁ ମଟର ଆଉ ମକା ରଖିଥିଲେ ତାକୁ ପକେଇଦେବେ। ଟିକେ ମିଶେଇ ଦେବେ। ତାପରେ ଟମାଟୋ ପକେଇଦେବେ। ଟମାଟୋ ପକେଇଲା ପରେ ସେ ଟିକେ ଭାଜି ହେବ, ଭାଜିଦେବେ ଟିକେ। ମୁଁ ଏଇଠି 2 ଜଣ ପାଇଁ କରୁଛି, ଆପଣ ଅନୁସାରେ ଦେଖିବେ ଆଉ। ତାପରେ ହଳଦୀ ଗୁଣ୍ଡ ପକେଇଦେବେ, ଯେତିକି ମସଲା ଅଛି ପକେଇଦେବେ। ତାପରେ ଜିରା ଗୁଣ୍ଡ, ତାପରେ ଧନିଆ ଟିକେ ଟିକେ ପକେଇବେ, ଟିକେ ଲଙ୍କା। ବେଶୀ ରାଗ ସ୍ପାଇସି ନାହିଁ ତ ମୁଁ ଅଳ୍ପ ଟିକେ ପକେଇଲି। ଯିଏ ରାଗ ଦରକାର ଟିକେ ଅଧିକ ପକେଇ ଖାଇବେ ଆଉ। ତାପରେ ଟିକେ ନା ମିଶେଇ ଦେବେ, ଘାଣ୍ଟି ଦେବେ ଟିକେ। ଘାଣ୍ଟି ହେଲା ପରେ ତାପରେ ଚାଉମିନ ମସଲା ପକେଇଦେବେ। ଟିକେ ମିଶେଇ ଦେବେ। ମିଶିଲା ପରେ ତାପରେ ଲୁଣ ଟିକେ ପକେଇଦେବେ ସ୍ୱାଦ ଅନୁସାରେ। ତାପରେ ତାକୁ ଟିକେ ମିଶେଇ ଦେବେ। ଆଉ ଟିକେ ଚାଉମିନ ମସଲା ପକେଇଦେଲେ, ମୋତେ ଟିକେ କମ୍ ଲାଗିଲା ବୋଲି ଆଉ ଟିକେ ପକେଇଦେଲି। ଗ୍ୟାସ୍ ଏମିତି ସ୍ଲୋରେ ଦେଇକି ଭାଜିବେ, ନହେଲେ ଲାଗିଯିବ ତଳେ। ପରିବା ଟିକେ ଟିକେ ସିଝିବ, କଞ୍ଚା ରହିଲେ ଭଲ। ତାପରେ ଗୋଟେ ପ୍ୟାନ୍ ବସେଇଲି, ତା ଦେହରେ 2 ଚାମଚ ତେଲ ପକେଇକି ପନିର ଗୁଡ଼ା ଭାଜିଦେଲି। ଛୋଟ ଛୋଟ ପନିର କାଟିକି ଭାଜିଦେବେ ଆଉ। ଭାଜି ହେଲା ପରେ ତାକୁ ବନ୍ଦ କରିଦେବେ। ତାପରେ ପନିର ଗୁଡ଼ା ପକେଇଦେବେ ପରିବା ଦେହରେ। ତାପରେ ଟିକେ ମିଶେଇ ଦେବେ। ମିଶେଇଲା ପରେ ଭାଜିଦେବେ ଟିକେ। ଗ୍ୟାସ୍ ଟିକେ ହାଇ କରି ଫେର୍ ସ୍ଲୋ କରିଦେବେ, ଫେର୍ ଚାଉମିନ ପକେଇଦେବେ। ମୁଁ ଏଇଠି 2 ଜଣ ପାଇଁ କରୁଛି, ଆପଣ ଦେଖିକି କରିବେ ଆଉ। ଚାଉମିନ ପକେଇଦେବେ, ତାପରେ ସୋୟା ସସ୍ ପକେଇଦେବେ, ଟମାଟୋ ସସ୍ ପକେଇଦେବେ, ଚିଲି ସସ୍, ତାପରେ ଟିକେ ଭିନେଗାର ଅଳ୍ପ ଟିକେ ପକେଇଦେବେ। ପକେଇଲା ପରେ ମିଶେଇଦେବେ। ଲୁଣ ଆମେ ସେଥିରେ ପକେଇଥିଲେ ପରିବା, ସେଥିପାଇଁ ମୁଁ ପକେଇନି, ଆପଣ ଦେଖିକି ପକେଇବେ। ଟିକେ ମିଶେଇ ଦେବେ। ମିଶିଲା ପରେ ଆମର ହେଇଗଲା ଚାଉମିନ ରେଡ଼ି ଆଉ। ତାପରେ ଧନିଆ ପତ୍ର ପକେଇଦେବେ। ତାପରେ ଆମେ ଗୋଟେ ପ୍ଲେଟ୍ରେ ସର୍ଭ କରିଦେବା। ତାପରେ ଆମ ଚାଉମିନ ରେଡ଼ି ହେଇଗଲା। ଯଦି ଆପଣମାନଙ୍କୁ ଏ ଭିଡ଼ିଓ ଭଲ ଲାଗିଲା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍, କମେଣ୍ଟ କରିବେ। ଆଜି ପାଇଁ ଏତିକି, ବାଏ ବାଏ।